ສະບາຍດີທຸກຄົນ ແລະກະສະບາຍດີເພື່ອນໆທີ່ເຂົ້າມາຕິດຕາມຊົມຄລິບນີ້ຂອງເຮົາອີກແລ້ວ. ມື້ນີ້ນະທຸກຄົນ ມື້ນີ້ມານັ່ງຫຼິ້ນຢູ່ທີ່ຫໍພັກຂອງເຮົາຄືເກົ່ານະ ພີ່ນ້ອງນະ. ມາແລ້ວດຳຄືເກົ່າ ພີ່ນ້ອງເອີຍ. ວັນນີ້ອາກາດຮ້ອນໆ ພີ່ນ້ອງ ວັນນີ້ເນາະ. ມື້ນີ້ຊິພາທຸກຄົນມາອັບເດດຍອດວິວຂອງນ້ອງທິດາລາວເຮົາ ຫຼັງຈາກວ່າທີ່ປ່ອຍເພງໄປກະດົນເຕີບ ພີ່ນ້ອງ 2 ສັບດານີ້. ເພງນ້ອງທິດາລາວ ພີ່ນ້ອງ ເຮົາເປັນ FC ນ້ອງທິດາລາວເດ້ ເຮົາຟັງເພງຕະຫຼອດ ຕິດຕາມຜົນງານຕະຫຼອດນັ້ນນະ. ກະຮ້ອນໆ ເນາະ ພີ່ນ້ອງທຸກຄົນ. ຊິພາມາເບິ່ງວ່າຍອດວິວເພງທີ່ວ່າເພິ່ນປ່ອຍນະ ເປັນເພງນ້ອງທິດາລາວ ຕອນນີ້ໄດ້ຈັກຍອດວິວແລ້ວເນາະ ເບິ່ງກ່ອນ. ຂໍອະນຸຍາດສູ້ ຂໍອະນຸຍາດສູ້ ນີ້ພີ່ນ້ອງ ເພງນີ້ ເພງນີ້ໄດ້ຢູ່ປະມານ 190,000 ແລ້ວທຸກຄົນເນາະ 190,000 ວິວ ທຸກຄົນ. ເພງນີ້ຊິມ່ວນຢູ່ນະ. ພີ່ນ້ອງຄົນໃດທີ່ຍັງບໍ່ທັນຕິດຕາມຜົນງານເພງນີ້ນະ ໄປຕາມຊົມໄດ້ທາງຊ່ອງຢູທູບ. ໄມ່ກ້າຢຸດຮ້ອງ ເມື່ອແມ່ພໍ່ເພິ່ນຍັງຍາກຈົນ ຈະສູ້ດີ້ນຮົນ ໄມ່ອ່ອນແອ ແມ້ເໜື່ອຍບໍ່ທໍ້ ເຖິງໄກແຄ່ໄຫນ ຫົນທາງພ້ອມຊິຍ່າງຕໍ່ ຈະໄມ່ຢຸດອ້ອນວອນຂໍ ໃຫ້ໂຊກຊະຕາເຫັນໃຈ ຈະທ່ອງເອົາໄວ້ ໄມ່ນອນຕື່ນສາຍ ໄມ່ອາຍທຳກິນ ເປັນສິລະປິນ ເຕັ້ນກິນ ລຳກິນ. ເພງນີ້ເປັນເພງໜຶ່ງທີ່ວ່າມ່ວນເນາະ ໃຊ້ແລ້ວຊຶ້ງກິນໃຈມາກໆເລີຍພີ່ນ້ອງຈ໋າ. ພີ່ນ້ອງທ່ານໃດສົນໃຈຢາກໄປຟັງເພງເຕັມໆ ສຳລັບຜົນງານເພງນີ້ ພີ່ນ້ອງຂໍອະນຸຍາດສູ້ເນາະ ໄປຕິດຕາມຊົມໄດ້ທາງຊ່ອງຢູທູບຂອງທາງອາຈານຄູສີວິໄລນັ້ນເອງທຸກຄົນ. ຂໍອະນຸຍາດສູ້ນະຈ໊ະ. ມື້ນີ້ກໍເປັນວັນສົງການວັນສຸດທ້າຍແລ້ວພີ່ນ້ອງ ສຳລັບຢູ່ຝັ່ງລາວເນາະ ປະມານວ່າວັນທີ 16 ມື້ນີ້ພີ່ນ້ອງ 16 ເມສານີ້ເນາະ ເປັນມື້ສຸດທ້າຍແລ້ວເນາະ. ໄວລຸ້ນຝັ່ງລາວເຮົາກໍອອກຫຼິ້ນຊ່ວງຄ່ຳໆ ພີ່ນ້ອງ ເພາະວ່າຊ່ວງກາງວັນມັນແດດຮ້ອນ ຮ້ອນຫຼາຍ ຮ້ອນແຮງໆເນາະ ກໍບໍ່ໄຫວເນາະ. ຕອນນີ້ເພິ່ນກຳລັງເລີ່ມຕັ້ງວົງຢູ່ຕາມເສັ້ນທາງພີ່ນ້ອງເນາະ ຕັ້ງວົງຢູ່ເຮືອນໃຜເຮືອນມັນ ຢູ່ໃນເມືອງ ຄືຕົວເມືອງແຂວງສະຫວັນນະເຂດນີ້ ຖືວ່າຈະຫຼິ້ນຢູ່ເສັ້ນຖະໜົນຫຼັກ ຖືວ່າຄົນກໍຈະຫຼາຍເນາະທຸກຄົນເນາະ. ແຕ່ວ່າສ່ວນຢູ່ແຖວເຂດນອກໆ ຄືເຮົານີ້ກະອາດຊິຫຼິ້ນເຮືອນໃຜເຮືອນມັນນະພີ່ນ້ອງ. ສຳລັບສົງການປີນີ້ອາດຊິບໍ່ຄຶກຄື້ນປານໃດພີ່ນ້ອງ ເພາະວ່າເສດຖະກິດມັນກໍບໍ່ຄ່ອຍດີປີນີ້ເນາະ ເຮັດໃຫ້ການຫຼິ້ນການທ່ຽວກໍຊິບໍ່ປານໃດສຳລັບຄົນທີ່ມີລາຍໄດ້ນ້ອຍເນາະ. ແຕ່ວ່າຄົນທີ່ມີລາຍໄດ້ຫຼາຍກໍຫຼິ້ນທ່ຽວໄດ້ປົກກະຕິທຸກຄົນເນາະ ແຕ່ວ່າອາດຊິປະຢັດງົບໄປໜ້ອຍໜຶ່ງຫັ້ນນະ ເພາະວ່າມັນວ່າເລື່ອງສິນຄ້າຫຍັງກໍແພງທຸກຄົນ ນ້ຳມົງນ້ຳມັນໄດ້ເນາະ ຊິໄປທ່ຽວກໍຕ້ອງໃສ່ນ້ຳມັນລົດມື້ນີ້ນະ ເຮັດໃຫ້ໃຊ້ງົບປະມານຫຼາຍພໍສົມຄວນເນາະພີ່ນ້ອງເນາະ. ເຮົາເອງນີ້ກະບໍ່ໄດ້ໄປພີ່ນ້ອງ ວານນີ້ກະໄປສົງພາກເກົ້າວັດນະທຸກຄົນ ຄົບເກົ້າວັດ ແລ້ວກະໄປນັ່ງຫຼິ້ນຢູ່ບ້ານໝູ່ໜຶ່ງ ບ້ານເຈດີໜ້ອຍນະທຸກຄົນເນາະ. ຫຼັງຈາກນັ້ນເຮົາກະອັນນັ້ນນະທຸກຄົນ ກັບມາຫ້ອງມານອນຕາມປົກກະຕິນັ້ນເອງທຸກຄົນນະ. ບັນຍາກາດຄ່ຳໆ ມື້ນີ້ພີ່ນ້ອງ ບໍ່ໄດ້ໄປໃສດອກເຮົານະພີ່ນ້ອງເອີຍ ມື້ນີ້ນອນຢ່າງດຽວເນາະ ນອນຢ່າງດຽວມື້ນີ້ພີ່ນ້ອງເນາະ. ມີແຕ່ຄົນອື່ນພຸ້ນແຫຼະທີ່ວ່າມີໂອກາດໄດ້ໄປ ກໍໄປທ່ຽວໄປຫຼິ້ນໄປ ສ່ວນເຮົາເອງນອນ ແລ້ວກໍໄປຫານັ່ງຄາເຟ ຈິບກາເຟຢູ່ບ່ອນເຢັນໆ ພີ່ນ້ອງເນາະ ຕາກແອໜ້ອຍໜຶ່ງ ແລ້ວກໍມາພັກຜ່ອນຢູ່ໃນຫ້ອງນັ້ນເອງທຸກຄົນ. ນີ້ພີ່ນ້ອງ ລົດແລ່ນໄປແລ່ນມາ ແລ່ນໄວໆ ໄດ້ໄວລຸ້ນຂີ່ລົດທຸກມື້ ຕ້ອງຕາຢ້ານເຮົາກໍໄດ້ເນາະ ບໍ່ໄດ້ກ້າໄປຫຼິ້ນໄປທ່ຽວໃສ ເຮົາຢ້ານລົດເດັກນ້ອຍຂີ່ໄວຄູ່ມື້ນີ້ພີ່ນ້ອງເອີຍ ບໍ່ຢາກໄວປານໃດນະ. ສຳລັບຄລິບນີ້ກໍເປັນຄລິບສັ້ນໆນະທຸກຄົນນະ ມາໃຫ້ພີ່ນ້ອງໄດ້ເບິ່ງຜົນງານຂອງນ້ອງທິດາລາວໜ້ອຍໜຶ່ງ ເລັກໆນ້ອຍໆ. ສຳລັບຜົນງານເພງຂໍອະນຸຍາດສູ້ ຂອງນ້ອງທິດາລາວນັ້ນເອງເນາະ. ຜົນງານເພງໃໝ່ຂອງເພິ່ນທີ່ເພິ່ນປ່ອຍນະ. ຈະໄດ້ພີ່ນ້ອງທີ່ວ່າຢາກຕິດຕາມຜົນງານເພງເຕັມ ກໍໄປຕິດຕາມຊົມໄດ້ທາງຊ່ອງຢູທູບຂອງອາຈານພູສີວິໄລນະພີ່ນ້ອງເນາະ. ຂໍອະນຸຍາດສູ້ ນ້ອງທິດາລາວສີວິໄລນັ້ນເອງທຸກຄົນ. ສຳລັບຄລິບນີ້ຈົບກ່ອນ ພົບກັນໃໝ່ຄລິບໜ້າພີ່ນ້ອງ ບາຍບາຍ ສະບາຍດີ.